ཡ་ཇུ་ལེ། ནང་པ་ཆོས་སྐུལ་ཚོགས་པའི་ནང་བཞུགས་སེ་ཡོད་མཁན་དགེ་བའི་བཤེས་གཉེན་བཀའ་དྲིན་ཅན་གུན་གཙོས་པའི་ངའི་མིང་སྲིང་ཆོས་གྲོགས་ལྷན་རྒྱས་ལ་ཇུ་ལེ་ཞུས་ཏེ། ཏེ་ནེ་ནང་པ་ཆོས་སྐུལ་ཚོགས་པའི་ཕྱོགས་ནེ་ཏེ་ནེ་འི་ས་ག་ཟླ་བའི་ཏེ་ནེ་ཟླ་བྱིན་རླབས་ཅན་ནི་འབུམ་འགྱུར་ཟླ་བའི་ནང་ཏེ་ནེ་ཉེ་ཞ་བཀའ་དྲིན་ཅན་གཏོང་ཕོད་ཅན་ནི་སྦྱིན་བདག་ལྷན་རྒྱས་སི་སལ་མཁན་ནི་རྒྱ་མཚོ་ཆུ་ཐིགས་ཀྱི་འགྲེལ་པའི་ནང་ན་ཏེ་ནེ་ང་ཞ་ཡང་ལ་དྭགས་སི་ཏེ་ནེ་སྒམ་ཡུལ་སོ་སོ་རི་ག་ཏེ་ནེ་ཀ་འོན་ཁོང་ཨ་བི་ལེ་རིག་ཏེ་ནེ་ང་ཏང་ར་ཤན་ཁྱོང་ང་སྐྱོད་ད་མ་ཉན་མཁན་རིག་ཏེ་ནེ་བཞུགས་འདུག། ཏེ་ནེ་ཁོང་ང་ང་ཞེ་མང་ཉུང་རིག་ཏེ་ནེ་ར་ཤན་ཅིག་ཏེ་ནེ་ང་ཞེ་འབྲས་ཀི་ལོ་10། ཕེ་ཀི་ལོ་10། ཏེ་ནེ་ཙོགས་ལ་དཱལ་སྣ་ཚོགས་ཀི་ལོ་རེ་རེ། མར་ནག་ཀི་ལོ་2། བ་ཊར་ཅིག། ཏེ་ནེ་ང་ཏང་ལ་དྭགས་སི་ཇ། ཏེ་ནེ་གོན་ལག་འཁྲུ་ཅེས་སི་ས་བོན། ཅ་ལག་འཁྲུ་ཅེས་སི་ས་བོན། ཁ་ལག་འཁྲུ་ཅེས་སི་ས་བོན། ཏེ་ནེ་ཙོགས་ལ་ཏེ་ནེ་ཡང་ང་ཏང་ཅ་པ་ཏི་ཁ་ར་འོ་མ་བ་ཊར། ཏེ་ནེ་ང་ཏང་ཙམ་ཞིག་ཀི་ཅན་ནི་ནང་ང་ཏང་དགོས་འདོམས་ཡོད། ཏེ་ནེ་ཏེ་ཚང་མ་ཉོས་སེ་ཏེ་ནེ་ང་ཞེ་འི་ས་ག་ཟླ་བའི་ཏེ་ནེ་ང་ཏང་ཟླ་བྱིན་རླབས་ཅན་པའི་ནང་ཏེ་ནེ་ཉེ་ཞ་བཀའ་དྲིན་ཅན་གཏོང་ཕོད་ཅན་སྦྱིན་བདག་ལྷན་རྒྱས་སི་སལ་མཁན་ནི་རྒྱ་མཚོ་ཆུ་ཐིགས་ཀྱི་འགྲེལ་པའི་ནང་ན་ཏེ་ནེ་མང་ཉུང་ཅིག་ང་ཞེ་ཁོང་ང་ཕུལ་སྤིན། ཏེ་ནེ་ཅི་ཡ་ཟེར་པ་ཏེ་ནེ་ང་ཏང་བུད་མཁན་ནི་ཆོ་འཕྲུལ་ཟླ་བའི་དུས་ལ་ཏེ་ནེ་ང་ཞེ་རྒྱ་གར་རྡོ་རྗེ་གདན་ལ་ར་ཤན་ཅིག་བཏང་སྤིན། ཏེ་ནེ་ཏེ་ནང་ཁོང་མང་པོ་ཞིག་གིས་ང་ཏང་ལ་དྭགས་ལའང་བཏང་ན་འགྲིག་འདུག་མོལ་ལ་རག། ཏེ་ནང་ནང་བཞིན་ང་ཞེ་ཕུལ་སྤིན།